ဒီဝါကိုစိုက်မယ်ဆိုရင်ကျင်းကိုတပီပတ်လဲပေါ့တပီအကျဲအလျားတပီအနံတပီအနက်တပီပေါ့အဲ့လိုတူပြီးတော့မှဒီကျင်းအောက်ခံကိုကြတော့ကျွန်တော်တို့မြေဆွေးပေါ့နွားချီးရယ်ခွဲပြရယ်တဘာဝမြေဆွေးရယ်ရောထားတဲ့မြေဆွေးကိုအောက်ကခံလိုက်တယ်အောက်ကခံပြီးတော့ကျင်းနဲ့ကိုကုလဲမလောက်ကြံတဲ့ချိန်ကြမှာကျွန်တော်တို့အိတ်ကိုပလတ်စတစ်ကခွဲပြီးတော့မှကျွန်တော်တို့ထည့်တယ်ထည့်ပြီးမှ ပြုတ်ထည့်ပြီးမှမြေဆွေးခံတယ်မြေဆွေးခံပြီးတော့အပေါ်ကနေပြီးတော့အဲ့လိုနင်းသိပ်ပေးတယ်နင်းသိပ်ပြီးတော့ပြီးတဲ့ကြလဲအပေါ်ကလည်းမြေဆွေးအုပ်တာမြေဆွေးအုပ်မှာသူ့ကိုကြတော့ကျွန်တော်တို့သုံးလက်မလောက်လက်ခုံးပုံလေးလှုပ်လိုက်တာလေသူကမိုးရွာလို့ရှိရင်ပေါ့နော်ဒီလိုရေမဝင်အောင်ပေါ့ဝါကောင်းတဲ့တပင်ရရှိဖို့ဆိုရင်အရင်ဆုံးတော့ဒီလိုစိုက်တဲ့ချိန်ကတော့သူကရေပေးရတယ်နောက်ပေါင
nacing lau cuy yang lumau tu. Kanuachi tu, cecchi tu, kono tu ya pempapa lema. Alau bawa tu kalau taji hulu tercari ni ni saya nato roli tetar, kongjazi tetar. Aku biar biar kere kencan walu kore, macam wago sahden sahbiu nabi. Tanah yang lo ni tan ini, apa yang bang cawat ni bagai si nabi lu tiabare. Kencan waya zikwa ni patah bi, nyolin tabo. ว่าสายเบียร์ยากันเนี่ยใช่ไหมอาจจะเจ้าหนี้วิ่งเวียนในท่ากูเชื่อเล่นตรงแต่ไปท่าบาร์เลยซีกว่ากันจันโอปีรุ่นซีกว่ากันหรอที่นี่ในท่าจันโอซีนี่ซีจะอาโปเลยบ่หนอมเจียมนามาที่นี่ในมันเนี่ยก็ส่วนใหญ่ในยังอาเซนเนี่ยเวียร์เลยที่นี่ในตรงซีก็ง่ายจ้ะแต่ไม่ดีว่าเลยชาบ้าเลยตัวบ่จันโอดีว่าก็รอชูเล่ชูเล่ขาจ้ะรอ ดีรอดูเรื่องปูไม่รอดเทมาเลยแล้วดีว่ากูใส่เดียวเรื่องลุงยาลายเนาะจันรู้ในงานยาวปูดด้วยตัวในกระเป๋ามารอดนั่งมัดเดียวลุงยาลุยยาเลยมีชูว่าปนอ่ะซาลุเลยเก่าเนี่ยมีกันเลยนุ่งยันเนี่ยบ่ยาตาเลยสีเลยว่ากูใส่บ้าปนอ่ะว่าใส่เดียวขาจะประมาณสองบ่ว่าก็เอาสีเช่นทั้งลุงมือเก่าเนี่ยตัวจีว่าช่วยชามุเลยตัวจะชาเป็นเนื้อใส่เก่าเนี่ย เราพงในสู้อยู่หมู่เลยตัวอาเก่าเนี่ยตัวก็จะชาเป็นในเรื่องตรงบงเดบงเราตัวปูเลยแต่ลงใส่ลูกชิ้นแต่เงี้ยใช่เลยจูจีจูบ่เราก็ว่าหูรู้เลยกูคุกลูกยาเลยแต่ว่าที่ก็ใส่เงี้ยบ่เงี้ยว่ารู้ในตรงว่าตรงเว้ยแต่เนี่ยกูหาถึงเราเว้ยเนี่ยที่ว่าส่วนตรงใส่เราเว้ยเนี่ยที่ว่ามีอยู่บ่เนาะที่ว่ามีอยู่แต่เนี่ยกูติ้งที่อยากจะเราอย่างไหนเนี่ย พอบูสุนอันนี้ต้องเต้นกูเต้นง่ายเลยเราอย่างไหนเนี่ยถ้าพี่เรียนสิ่งก็เต้นเพราะนั้นในงานยาสิ่งก็ส่วนท้ายได้ปูในเนี่ยบ่แต่จังว่ากูตัวเป็นเชมบีเย่ยาดีกูรู้จังเจ้าเสียมันรู้เราสิ่งก็เก่าเนี่ยบ่เนาะปูมัวแต่เลยเต้นมาเจ้าอาวุเราดารุสิ่งว่าเลยเต้นมาตรงอะไรด้วยเนาะอากูดูแลเก่งเนี่ยบ่เนาะว่าเราสักเดือนเนี่ยหาดกู ว่าบ่มายามาในเงาฮะว่าเราเอรียาเป็นสายมูดได้ยามยาส่งในเงาพี่ในเบเมว่ากันในยาชีเรนในเงาจ้าวิงวิการอเนปานในบาดีเร่ท่าเบียนว่าก็จะบ่มีทุกคนในทุกลมหายมูดเร่นี่เป็นยาลูกเอชดุเลชีในบาร์เร่ที่ลูกนี่เป็นยาลูกเอชดุโกพี่จีเป้เมสุยเนาะอดีตจ้าอัลลัซซ่า สมุลงเงาดุทองอาลานในบีในเงาจ้าวิงวิยาชีมูกาเลมีเดลลามิลูว่าเนปัตตาบีเป็นยาเชนตะชูกาตงเดจจาบาร์เร่
ปัญญาရှင်นี่แหละดิตุเตตนาเลิกแช่อย่าบรมบีอันตัตตยะวาอัญญาสงฆ์နိုင်ငံဖြစ်ခဲ့တယ်ဒါပေမဲ့အခုဘာကြောင့်วาတွေပါပေါ့เนาะ၃ตัวတည်းလူမရောက်သူမရောက်အရန်နဲ့တဲ့တော်ထဲမှာပဲวาတွေရှိတော့တယ်ဆိုတော့လူတွေကวาကိုခုတ်ပြီးတော့ပဲတုံးတတ်တယ်ခုနကပြောတဲ့ဘဟုတုတ္တเนาะအဲ့တော့ခုတ်တုံးပြီးရင်အစာထိုးပြန်ဆိုင်ဖို့တော်လေးတို့မြန်မာလူမျိုးอ่ะမသိဘူး ကျွန်းတက်ကတော်လေးတို့ဗမာပြည်မှာနောက်တခြားတံပိုးရှိတဲ့တက်မာတွေကပေါနေတဲ့အတွက်ဝါးကိုတံပိုးမထားဘူးเนาะအဲ့တော့ပြောမယ်ဆိုရင်ဝါးဟာဆင်းရဲသားတွေအတွက်သစ်ဆိုပြီးတော့เนาะ it's a postman timber ပေါ့ဆိုပြီးတော့သဘောထားခဲ့တာအထူးသဖြင့်ဆင်းရဲသားနွမ်းပတ်မှုရှော့ချခြင်းတော်လေးတို့ကဝါးကိုဂယုမဆိုင်လို့မရတော့နေရာပြန်မပေးလို့မရတော့ခိတ္တခဏပဲယူပြီးတော့အစာထိုးသုံးတဲ့ဟာမျိုးလုပ်လို့မဖြစ်တော့เนาะ အဲ့တော့ပထမဆုံးကတော့ဝါရဲ့တံပိုးကိုအကုန်လုံးတိအောင်တော်လေးတို့တင်နန်းနေလုပ်ဖို့လိုတယ်ဒုတိယအဆင့်ကခုနလိုနီးပညာတွေနဲ့ပေါင်းဆက်လို့မရခင်စัจ जा မှာခုနတော်လေးပြောခဲ့တယ်လို့ပဲမိသွေးဖုတ်တတ်တယ်ညှစ်လုပ်တတ်တယ်အဲ့ဒါကသူတို့တတ်ပြီးသားအခြေခံအဲ့တော့တော်လေးတို့ကနီးပညာနည်းနည်းပါးပါးနဲ့ဒါကိုလုပ်ပေးလိုက်ရင်ကအနေအထည်เนาะအစအဆုံးသင်ပေးစရာမလိုဘူးเนาะနီးပညာနည်းနည်းရရင်ဒ
မြန်မာနိုင်ငံမှာဝါကိုတန်ဖိုးမြင့်တရှိကန်ထုတ်ကုန်တွေမထုတ်လုပ်နိုင်သေးပေမဲ့လည်းလက်မှုပညာတရအနေနဲ့စံတေလုတ်ကင်တဲ့လုပ်ငန်းတွေရှိနေပါပြီ ဒီလိုစံတေထားတဲ့ပစ္စည်းတွေဟာပြည်တွင်းပြည်ပဝယ်ယူသူတွေကကြိုက်နှစ်သက်ကြတယ်လို့အမတ်တရလက်ဆောင်ပစ္စည်းအယောင်းဆိုင်ဖွင့်လှစ်ထားသူကလည်းခုလိုပြောပြပါတယ်ဟိုအန်တီဆူဗီနီယာမှာတော့အကုန်အဆုံတင်တာပေါ့နော်တော့ယွန်းတယ်ရောဝါရောတစ်ထယ်လေးတွေရောနောက်ပြောပချီကားလေးတွေရောလေအတင်တော့အဲ့မှာဝါထယ်လေးဝါပစ္စည်းလေးပေါ့ဟိုပစံအိတ်ကလေးတွေနောက်စဒိုးလေးဘီကုတ်ကလေးအဲ့ဒါကိုပြပါရောနောက်ပြောဒီပြည်တွင်းကလည်းအားပေးကြပါတယ်ပစံအိတ်ကလေးတွေရောနောက်ပြောအဲ့ဆောင်းအလုံးအန်တီဝဲတဲ့ဘီကုတ်ကလေးတွေရောလေအဲ့ကလေးတွေကတွေ့ရင်လည်းသူတို့ချိန်ကြတယ်သုံးကြပါတယ်စဒိုးလေးတွေရောပေါ့လူတွေချားတဲ့ကိုများများပို့ပေးပြီးတော့သူတို့တိအောင်ပြနိုင်ရင်တော့သုံးကြမယ်လို့ထင်ပါတယ်ဝါပင်ကနေတေစားထိုးပစ္စည်းတွေတံမိုးမြင့်လူသုံးကုန်ပစ္စည်းတွေထုတ်လုပ်နိုင်ပြီးနိုင်ငံသားဈေးကွက်လည်းရရှိနိုင်ပါတယ်ဒါအပြင်ဝါဆိုင်ပြူရာဟာပတ်ဝန်းကျင်ထိမ့်သိမ်းရင်ကောင်းမွန်တဲ့ဆိုင်ပြူမှုဖြစ်ပါတယ်ဒါကြောင့်သဘာဝလျောက်ပေါက်နေတဲ့ဝါတော့တွေကိုစနစ်တကျထိမ့်သိမ်းပြီးခုတ်ယူမှုတွေပြုလုပ်သင့်ပါတယ်ဒါအပြင်စင်စက်မပြတ်ထုတ်ယူသုံးစွဲနိုင်ဖို့အတွက်လဲဝါတော်တွေဝါဥယျာဉ်တွေကိုစိုက်ပျိုးခြင်းနဲ့ပြည့်စုံပြို့ထောင်ပေးဖို့လိုအပ်နေပါသေးတယ်ရှင်။